ܕܪܫܢܐ ܢܓܚ ܐܫܥܝܐ، ܕܪܫܢܐ ܕܝܘܠܦܢܐ، ܝܘܠܦܢܐ ܣܕܪܐ ܫܒܝܥܝܐ. ܐܕܝܘܡ ܦܚ ܡܢܘܟܘܢ ܕܪܫܐ ܕ27، ܦܣܘܩܐ ܕ14، ܣܗܡܐ ܬܠܝܬܝܐ، ܚܘܫܒܢ̈ܐ ܟܗܪܒܝ̈ܐ. ܒܬ ܫܩܠܚ ܐܣܪܬܐ ܕܥܘܫܢܐ ܕܠܦ̈ܐ ܘܦܘܪܫܢܐ ܕܥܡܠܐ ܘܥܘܙܝܐ. ܐܝܬܠܢ ܩܢܘܢ، ܐܝܟ ܩܢܘܢܐ ܡܘ ܐܡܪܚ ܠܗ؟ ܩܢܘܢܐ ܕܐܘܡ ܗܘܐ ܠܗ. ܩܢܘܢܐ ܕܐܘܡ. ܩܢܘܢܐ ܕܐܘܡ ܐܝܬ ܐܣܪܐ ܒܐܡܪܐ V ܫܘܐ I ܒܬ R، V ܫܘܐ I ܒܬ R. ܐܢ ܐܬܚ ܚܙܚ ܐܢܝ V ܡܘ ܝܠܗ؟ ܦܘܪܫܢܐ ܕܥܡܠܐ. ܒܬ ܚܒܟܬܢ ܐܘ ܡܘ ܝܠܗ؟ ܒܐܡܪܚ ܐܢܝ ܦܘܪܫܢܐ ܕܥܡܠܐ. I ܡܘ ܝܠܗ ܝܠܘܦ̈ܐ؟ I ܝܠܗ ܥܘܫܢܐ ܕܠܦ̈ܐ. ܝܠܗ ܥܘܫܢܐ ܕܠܦ̈ܐ. ܥܘܫܢܐ ܕܠܦ̈ܐ. R ܡܘ ܝܠܗ؟ ܘR ܝܠܗ ܥܘܙܝܐ ܕܓܘܫܡܐ. R ܝܠܗ ܥܘܙܝܐ ܕܓܘܫܡܐ. ܐܘܐ ܝܠܗ ܩܢܘܢ، ܝܢ ܡܘ ܝܐܡܪܚ؟ ܝܢ ܝܐܡܪ ܥܘܫܢܐ ܕܠܦ̈ܐ ܫܘܐ، ܐܝܟ ܕܐܡܪܚ ܐܢܝ، ܦܘܪܫܢܐ ܕܥܡܠܐ ܦܠܚ ܬܠܡܘܕܝ ܥܘܙܝܐ ܕܓܘܫܡܐ. ܐܘܐ ܝܠܗ ܩܢܘܢܐ ܕܐܘܡ. ܘܝܠܘܦ̈ܐ ܠܐܟܐ ܐܝܬܠܢ ܩܢܘܢܐ ܕܐܘܡ ܓܘ ܡܥܒܪܬܐ ܒܘܬ ܦܘܪܫܢܐ ܕܥܡܠܐ. ܡܥܒܪܬܐ، ܐܝܐ ܠܙܡ ܝܕܥܬ ܠܗ. ܡܥܒܪܬܐ ܒܘܬ ܦܘܪܫܢܐ ܕܥܡܠܐ. ܡܘܕܝ ܡܥܒܪܚ ܠܗ ܘܕܩܪܝܬܐ ܡܥܒܪܬܐ ܒܘܠܬ، ܝܥܢܝ ܐܡܪܚ ܠܗ ܒܘܠܬ ܐܘ ܪܡܙܚ ܠܗ V. ܦܘܪܫܢܐ، ܡܥܒܪܬܐ ܒܘܬ ܦܘܪܫܢܐ ܕܥܡܠܐ ܒܬ ܡܘܕܝ؟ ܒܬ ܒܘܠܬ. ܦܘܪܫܢܐ ܕܥܡܠܐ ܟܐ ܡܥܒܪܚ ܠܗ V. ܡܥܒܪܬܐ، ܐܠܗ. ܘܡܥܒܪܚ ܥܠ ܥܘܫܢܐ ܕܠܦ̈ܐ، ܘܡܥܒܪܬܐ ܥܠ ܥܘܫܢܐ، ܥܠ ܥܘܫܢܐ ܕܠܦ̈ܐ ܒܬ ܡܘܕܝ؟ ܥܘܫܢܐ ܕܠܦ̈ܐ ܒܬ ܐܬܘܬܐ ܡܘ ܝܠܗ؟ ܝܠܗ I. ܘܡܥܒܪܬܐ ܥܠ، ܐܝܟ ܕܐܡܪܚ ܐܢܝ، ܘܥܘܫܢܐ ܕܠܦ̈ܐ، ܐܝܐ ܦܚܠܬܐ، ܦܘܪܫܢܐ ܕܥܡܠܐ ܒܬ ܡܘܕܝ؟ ܝܠܗ ܐܘܡ. ܐܝܟ ܕܐܡܪܚ ܐܢܝ، ܠܐ، ܦܚܠܬܐ ܒܘܠܬ، ܐܡܦܝܪ. ܐܟܐ ܒܬ ܐܡܦܝܪ. ܐܝ. ܡܥܒܪܚ ܠܗ ܒܬ ܐܝ. ܕܐ ܒܬ ܐܚܢܝ ܘܥܘܙܝܐ، ܕܐܘ ܦܐܫ ܡܘܥܒܪܐ ܥܠ ܥܘܙܝܐ، ܥܘܙܝܐ ܦܐܫ ܡܘܥܒܪܐ ܥܠ ܥܘܙܝܐ ܒܬ ܡܘܕܝ؟ ܐܘܡ. ܝܠܘܦ̈ܐ، ܒܬ ܐܘܡ. ܦܐܫ ܡܘܥܒܪܐ ܥܠ ܥܘܙܝܐ ܒܬ ܐܘܡ. ܐܝܐ ܝܠܗ ܒܘܬ ܡܥܒܪܝܬܐ، ܒܬ ܚܕܐ ܓܗܐ ܐܚܪܬܐ ܐܝܟ ܩܢܘܢ، ܩܢܘܢ ܒܐܡܪܐ ܝܠܗ V ܫܘܐ I ܒܬ ܡܘܕܝ؟ ܒܬ R. ܥܘܙܝܐ ܕܠܦ̈ܐ ܒܬ ܥܘܙܝܐ ܕܡܘܕܝ؟ ܕܓܘܫܡܐ. ܥܘܙܝܐ ܕܓܘܫܡܐ. ܥܘܙܝܐ ܕܠܦ̈ܐ ܒܬ ܥܘܙܝܐ ܕܓܘܫܡܐ. ܝܢ ܐܡܪܚ ܐܢܝ، ܥܘܫܢܐ ܕܠܦ̈ܐ ܫܘܐ، ܐܝܟ ܕܐܡܪ ܦܘܪܫܢܐ ܕܥܡܠܐ ܦܠܚ ܥܘܙܝܐ. ܐܝܐ ܝܗܘܐ ܩܢܘܢ ܕܡܘܕܝ؟ ܩܢܘܢ ܕܐܘܡ. ܕܐ ܒܬ ܐܚܢܝ ܡܨܝܬܐ ܟܗܪܒܝܬܐ ܝܠܘܦ̈ܐ. ܡܨܝܬܐ ܟܗܪܒܝܬܐ. ܐܝܟ ܡܝܕܥܬܐ ܡܨܝܬܐ ܟܗܪܒܝܬܐ، ܡܨܥܬ ܙܒܢܐ ܕܫܚܠܦܬܐ ܕܬܘܩܦܐ ܟܗܪܒܝܐ ܠܐܣܟܝܡܐ ܐܚܪܢܐ ܡܢ ܬܘܩܦܐ. ܡܨܥܬ، ܐܝܟ ܡܝܕܥܬܐ، ܡܨܥܬ ܕܫܚܠܦܬܐ، ܫܚܠܦܬܐ ܬܘܩܦܐ ܟܗܪܒܝܐ ܠܬܘܩܦܐ ܐܚܪܢܐ ܝܢ ܐܣܟܝܡܐ ܐܚܪܢܐ. ܩܐ ܛܘܦܣܐ، ܡܨܥܬ ܫܚܠܦܬܐ، ܡܫܚܠܦܚ ܬܘܩܦܐ ܟܗܪܒܝܐ ܒܥܒܕܚ ܠܗ ܚܕ ܡܝܡܘܬܢܝܐ. ܐܘ ܡܘ ܝܠܗ؟ ܐܘ ܡܨܥܬ ܫܚܠܦܚ ܬܘܩܦܐ ܟܗܪܒܝܐ ܒܥܒܕܚ ܠܗ ܚܕ ܡܝܡܘܬܢܝܐ، ܐܡܪܚ ܠܗ ܡܨܥܬ ܫܚܠܦܬܐ. ܐܝܬܠܢ ܐܢܐ، ܘܦܐܫ ܪܡܝܙܐ ܥܠ ܡܨܝܬܐ ܟܗܪܒܝܬܐ ܒܬ ܡܘܕܝ؟ ܘܦܝܫܐ ܪܡܙܬܐ ܥܠ ܡܨܝܬܐ ܟܗܪܒܝܬܐ. ܒܬ ܡܘܕܝ؟ ܒܬ ܐܬܘܬܐ ܝܐܡܪܚ ܠܗ، ܐܝܟ ܝܐܡܪܚ ܠܗ ܝܠܘܦܐ، ܝܠܗ P. ܡܨܝܬܐ ܟܗܪܒܝܬܐ ܝܐܡܪܚ ܠܗ ܒܬ P. ܝܥܢܝ power. ܡܨܝܬܐ، ܦܝܫܐ ܪܡܙܬܐ ܥܠ ܡܨܝܬܐ ܟܗܪܒܝܬܐ ܒܬ P. ܘܐܝܡܢ ܡܘܥܒܪܗ ܥܠ ܦܘܪܫܢܐ ܕܥܡܠܐ ܓܘ ܩܢܘܢ، ܘܥܠ ܡܘܥܒܪܗ ܥܠ ܦܘܪܫܢܐ، ܦܘܪܫܢܐ ܕܥܡܠܐ، ܫܩܠܢ ܠܐܟܐ ܐܡܝܪܢ، ܦܘܪܫܢܐ ܕܥܡܠܐ ܒܬ ܡܘܕܝ ܝܠܗ؟ ܒܬ V، volt. ܝܥܢܝ ܐܘ V، volt. ܘܦܝܫܐ ܡܘܥܒܪܬܐ ܥܠ ܥܘܫܢܐ ܕܠܦ̈ܐ ܘܥܠ ܥܘܫܢܐ ܕܠܦ̈ܐ. ܐܝܟ ܐܡܝܪܢ ܥܠ ܥܘܫܢܐ ܕܠܦ̈ܐ ܝܠܗ ܒܬ ܡܘܕܝ ܝܠܗ ܝܠܘܦ̈ܐ؟ ܝܠܗ ܒܚܕܝܘܬܐ، ܦܚܠܬܐ، ܠܥܘܫܢܐ ܕܠܦ̈ܐ ܒܐܡܦܝܪ. A، ܥܘܫܢܐ ܕܠܦ̈ܐ ܐܡܦܝܪ، ܐܝܐ ܝܠܗ A. ܕܐܗܐ ܒܬ ܡܐ ܝܠܗ ܩܢܘܢܐ ܕܦܐܫ ܡܘܥܒܪܐ ܥܠ ܒܬ ܡܨܝܬܐ، ܒܐܡܪܬ ܝܢܐ ܡܨܝܬܐ ܫܘܐ، ܒܐܡܪܚ ܐܚܢܝ ܩܢܘܢܐ ܡܨܝܬܐ ܫܘܐ. ܐܝܟ ܩܢܘܢܐ ܡܘܕܝ؟ ܦܘܪܫܢܐ ܕܥܡܠܐ، ܦܘܪܫܢܐ ܕܥܡܠܐ ܒܬ ܡܘܕܝ؟ ܦܘܪܫܢܐ ܕܥܡܠܐ ܒܬ ܥܘܫܢܐ ܕܠܦ̈ܐ. ܒܬ ܡܘܕܝ؟ ܥܘܫܢܐ ܕܠܦ̈ܐ ܝܠܘܦ̈ܐ. ܐܘ ܡܘ ܝܠܗ؟ ܝܠܗ ܩܢܘܢ ܕܡܨܝܬܐ، ܡܨܝܬܐ ܫܘܐ، ܦܘܪܫܢܐ ܕܥܡܠܐ ܒܬ ܡܘܕܝ؟ ܒܬ ܥܘܫܢܐ ܕܠܦ̈ܐ. ܝܢ ܡܨܚ ܐܡܪܚ ܐܚܢܝ P ܫܘܐ، P ܫܘܐ ܡܘܕܝ؟ V ܒܬ ܡܘ؟ ܒܬ I. ܐܘܐ ܝܠܗ ܩܢܘܢܐ ܕܡܨܝܬܐ، P ܫܘܐ V ܒܬ I. ܘܦܝܫܐ ܡܘܥܒܪܐ ܥܠ ܡܨܝܬܐ ܟܗܪܒܝܬܐ ܒܚܕܝܘܬܐ ܕܡܘܕܝ؟ ܘܐܛ. ܒܚܕܝܘܬܐ ܕܘܐܛ ܝܢ ܟܝܠܘܘܐܛ. ܕܐܗܐ ܒܥܝܢ ܠܘܟ ܫܘܐܠܐ ܐܘܦ ܠܐܟܐ. ܡܐ ܝܠܗ ܚܕܝܘܬܐ ܕܡܨܝܬܐ؟ ܐܝܬ ܬܪܝܢ ܚܕܝܘܬ̈ܐ ܕܡܨܝܬܐ ܝܠܘܦ̈ܐ. ܩܕܡܝܬܐ ܝܠܗ ܘܐܛ، ܕܬܪܝ ܟܝܠܘܘܐܛ. ܘܐܛ ܝܢ ܟܝܠܘܘܐܛ. ܪܡܙܚ ܠܗ ܒܬ ܡܘܕܝ؟ ܒܬ W. ܘܟܝܠܘܘܐܛ ܐܝܐ ܝܠܗ ܐܢ ܚܕܝܘܬ̈ܐ ܕܡܘܕܝ؟ ܬܒܝܠܝ̈ܐ ܕܡܨܝܬܐ. ܩܢܘܢ، ܬܢܚ ܠܗ ܚܕܐ ܓܗܐ ܐܚܪܬܐ، ܡܨܝܬܐ ܫܘܐ، ܦܘܪܫܢܐ ܕܥܡܠܐ ܒܬ ܥܘܫܢܐ ܕܠܦ̈ܐ. ܝܢ ܒܪܡܙܐ P power ܫܘܐ V ܒܬ ܡܘܕܝ؟ ܒܬ I. ܡܐ ܝܠܗ ܚܕܝܘܬܐ ܕܡܨܝܬܐ؟ ܚܕܝܘܬܐ ܕܡܨܝܬܐ ܝܠܗ ܩܕܡܝܐ ܘܐܛ، ܪܡܙܚ ܠܗ W، ܘܕܬܪܝ ܝܠܗ ܟܝܠܘܘܐܛ. ܝܠܘܦ̈ܐ ܐܝܬܠܢ ܠܐܟܐ ܐܝܟ ܫܪܝܬܐ ܕܚܕ ܫܘܐܠܐ ܘܠܡܪܐ. ܚܫܒܢ ܦܘܪܫܢܐ ܕܥܡܠܐ، ܝܢ ܒܐܡܪܐ ܝܠܗ ܡܐ ܝܠܗ ܡܨܝܬܐ ܦܘܪܫܢܐ ܕܥܡܠܐ ܘܠܗܝܒܠܝ، ܘܦܘܪܫܢܐ ܕܥܡܠܐ ܐܝܡܢ ܕܝܗܒܠ ܠܗ. مثلا، ܐܝܬ ܫܘܐܠܐ ܬܪܝܢܐ، ܥܘܙܝܐ ܕܓܘܫܡܐ ܝܠܗ 4 ܐܘܡ. ܫܩܠܚ ܝܠܘܦ̈ܐ، ܐܝܬ ܫܘܐܠܐ ܬܪܝܢܐ، ܥܘܙܝܐ ܕܓܘܫܡܐ ܝܠܗ 4. ܘܠܗܝܒܠܢ، ܘܐܝܢܐ ܗܘܐ ܥܘܫܢܐ ܕܠܦ̈ܐ ܓܘ ܕܓܘܫܡܐ ܟܡܐ ܝܠܗ؟ 4. ܡܘ ܠܡܪܐ؟ ܡܐ ܝܠܗ ܡܨܝܬܐ؟ ܒܬ ܐܡܪܢ ܡܨܝܬܐ ܝܠܗ ܫܘܐ P ܒܬ V، ܒܣ ܡܠܚܡܬ ܠܗ ܫܘܐ، ܗܠ ܗܝܠܘ ܐܚܪܢܐ ܡܦܠܛܬ ܠܗ ܚܕܝܘܬܐ ܘܠܐ، ܐܝܡܢ ܕܫܪܬ ܝܠܘܦ̈ܐ ܫܘܐܠܐ، ܘܠܐ ܚܕܝܘܬܐ مثلا ܒܐܡܪܚ ܐܚܢܝ ܦܠܛ ܠܗ ܟܡܐ ܐܝܡܢ ܗܘܝܐ ܡܨܝܬܐ ܩܛܘ ܣܒܒ ܐܡܪܬ ܝܢܐ 20 ܘܐܛ. ܘܩܡܘܕܝ ܠܙܡ ܚܕܝܘܬܐ ܦܠܛܐ ܒܬ ܘܐܛ ܩܕ ܝܕܥܬ ܝܠܗ ܡܨܝܬܐ. ܫܘܐܠܐ ܕܫܪܪ ܗܘܐ ܒܐܡܪܐ ܠܐܟܐ، ܡܐ ܝܠܗ ܚܕܝܘܬܐ ܠܡܥܒܪܬܐ ܥܠ ܡܨܝܬܐ؟ ܚܕܝܘܬܐ ܠܡܥܒܪܬܐ ܥܠ ܡܨܝܬܐ ܝܠܗ 2 ܘܐܛ ܩܕܡܝܐ ܘܕܬܪܝ ܝܠܗ ܟܝܠܘܘܐܛ. ܕܐܗܐ ܒܬ ܐܚܢܝ ܬܢܝܬܐ ܕܣܗܡܐ، ܣܗܡܐ ܬܠܝܬܝܐ ܡܢ ܦܣܘܩܐ ܕ14. ܬܢܝܬܐ ܕܣܗܡܐ، ܬܢܝܬܐ ܕܣܗܡܐ، ܣܗܡܐ ܬܠܝܬܝܐ ܡܢ ܦܣܘܩܐ ܕ14. ܫܘܐܠܐ ܩܕܡܝܐ ܒܐܡܪܐ: ܓܠܝ ܣܘܟܠܐ ܕܡܨܝܬܐ ܟܗܪܒܝܬܐ. ܩܡ ܐܡܪܚ ܐܘܐ ܝܠܗ ܦܘܢܝܐ ܝܠܘܦܐ ܕܫܘܐܠܐ ܩܕܡܝܐ ܡܢ ܦܣܘܩܐ. ܐܝܐ ܫܘܐܠܐ ܩܕܡܝܐ: ܡܨܝܬܐ ܟܗܪܒܝܬܐ ܝܠܗ ܡܨܥܬ ܕܫܘܚܠܦܐ ܬܘܩܦܐ ܟܗܪܒܝܐ ܠܬܘܩܦܐ ܐܘ ܠܐܣܟܝܡܐ ܐܚܪܢܐ ܡܢ ܬܘܩܦܐ. ܐܝܐ ܝܠܗ ܡܨܝܬܐ. ܫܘܐܠܐ ܕܬܪܝ ܒܐܡܪܐ ܝܠܗ ܝܠܘܦܐ: ܐܝܡܐ ܡܢ ܬܩܠܝܬ̈ܐ ܕܒܐܬܝܐ ܕܐܬܝ ܩܢܘܢܐ ܕܐܘܡ؟ ܫܘܐܠܐ ܬܪܝܢܐ: ܐܝܡܐ ܬܩܠܬܐ ܫܡܗܐ ܩܢܘܢܐ ܕܐܘܡ ܝܠܘܦܐ؟ ܩܢܘܢܐ ܕܐܘܡ ܡܘ ܝܠܗ ܒܐܡܪܐ؟ V ܫܘܐ I ܒܬ ܡܘܕܝ؟ V ܫܘܐ I ܒܬ R. ܝܠܗ، ܐܝܕܢ ܐܝܢܝ ܝܠܗ ܕܘܙ؟ ܕܠܬ ܝܠܘܦܐ. ܦܘܢܝܐ ܕܫܘܐܠܐ ܬܪܝ ܝܠܗ ܕܠܬ. ܐܝܟ ܕܐܡܪܚ ܐܚܢܝ، ܝܠܗ ܕܠܬ V ܫܘܐ I ܒܬ R. ܫܡܗܐ V ܫܘܐ I ܒܬ ܡܘܕܝ؟ ܒܬ R ܝܠܘܦܐ. ܐܝܐ ܝܠܗ ܬܩܠܬܐ ܕܫܡܗܐ ܩܢܘܢܐ ܕܐܘܡ. ܫܘܐܠܐ ܕܬܠܬܐ ܝܠܘܦܐ ܡܘ ܝܠܗ ܒܐܡܪܐ؟ ܝܠܗ ܥܘܙܝܐ ܕܥܒܪܬܐ ܐܠܦ، ܐܝܟ ܫܡܥܬܐ ܝܠܗ، ܠܐ ܡܚܠܚ ܠܗ ܫܘܐܠܐ، ܒܬ ܐܬܚ ܐܚܢܝ ܫܘܐܠܐ ܕܐܪܒܥܐ. ܡܘ ܝܠܗ ܒܐܡܪܐ ܫܘܐܠܐ ܕܐܪܒܥܐ ܝܠܘܦܐ؟ ܡܦܠܚ ܩܢܘܢܐ ܕܐܘܡ ܠܚܫܒܢܬܐ ܕܦܘܪܫܢܐ ܕܥܡܠܐ ܕܣܢܩܬ ܩܐ ܕܗܘܐ ܥܘܫܢܐ ܕܠܦ̈ܐ ܟܡܐ 3 ܐܡܦܝܪ ܓܘ ܬܘܩܦܐ ܥܘܙܝܐ 9، ܥܘܙܝܐ ܠܗܝܠܢܕ ܒܬܢ. ܡܘ ܝܠܗ ܒܐܡܪܐ؟ ܡܦܠܚ ܩܢܘܢܐ ܩܐ ܠܚܫܒܢܬܐ ܡܘܕܝ؟ ܦܘܪܫܢܐ ܕܥܡܠܐ. ܐܝܕܢ ܒܬܢ ܦܘܪܫܢܐ ܕܥܡܠܐ، ܫܘܐܠܐ ܕܐܪܒܥܐ. ܫܘܐܠܐ ܕܐܪܒܥܐ، ܦܘܪܫܢܐ ܕܥܡܠܐ، ܩܢܘܢ ܕܝܗ ܡܘ ܝܠܗ ܒܐܡܪܐ ܝܠܘܦܐ؟ ܩܢܘܢ ܝܐܡܪ ܦܘܪܫܢܐ ܕܥܡܠܐ. V ܫܘܐ ܐܘܠ، V ܫܘܐ I ܒܬ ܡܘܕܝ؟ ܒܬ R. ܒܬܢ ܠܢ ܚܕ ܝܠܘܦܐ. V ܡܘ ܝܠܗ؟ ܦܘܪܫܢܐ ܕܥܡܠܐ. ܐܝܐ ܝܠܗ ܦܘܪܫܢܐ ܕܥܡܠܐ ܝܠܘܦܐ. I ܡܘ ܝܠܗ؟ I ܝܠܗ ܥܘܫܢܐ ܕܠܦ̈ܐ. ܘR ܝܠܗ ܥܘܙܝܐ ܕܓܘܫܡܐ. ܐܝܐ ܡܘ ܝܠܗ؟ ܥܘܫܢܐ ܕܠܦ̈ܐ. R ܡܘ ܝܠܗ؟ ܥܘܙܝܐ ܕܓܘܫܡܐ. ܐܠܡܪܐ، ܡܘ ܝܠܗ ܗܝܘܐ ܠܢ ܠܐܟܐ ܝܠܘܦܐ؟ ܗܘܠ ܗܝܘܐ ܥܘܫܢܐ ܕܠܦ̈ܐ ܟܡܐ ܝܠܗ ܗܝܘܐ؟ 3 ܐܡܦܝܪ. ܗܘܠ ܗܝܘܐ 3 ܐܡܦܝܪ. ܥܘܫܢܐ ܕܠܦ̈ܐ ܗܘܠ ܗܝܘܐ ܓܘ ܫܘܐܠܐ 3 ܐܡܦܝܪ. ܘܥܘܙܝܐ ܕܓܘܫܡܐ ܟܡܐ ܝܠܗ ܗܝܘܐ ܝܠܘܦܐ؟ ܘܥܘܙܝܐ ܕܓܘܫܡܐ ܗܘܠ ܗܝܘܐ 9 ܐܘܡ. ܐܝܐ 9 ܐܘܡ. ܐܝܕܢ ܒܬܢ ܐܢܐ ܚܕ ܓܗܐ ܚܪܬܐ ܐܘ ܟܬܝܒ ܠܝ ܩܢܘܢ، ܒܣ ܐܝܐ ܟܬܝܒ ܠܝ ܩܕ ܝܕܥ ܡܘ ܝܠܗ. V ܫܘܐ، V ܫܘܐ I ܒܬ ܡܘܕܝ؟ ܒܬ R ܝܠܘܦܐ. ܫܘܐ. ܡܥܒܪܚ ܐܠܗ ܐܟ ܟܡܐ ܝܠܗ ܗܝܘܐ ܠܝ؟ 3 ܐܡܦܝܪ ܒܬ 9 ܐܘܡ. ܐܝܕܢ ܫܘܐ 3 ܒ9، 27 ܝܠܘܦܐ ܠܐܟܐ، ܡܘܕܝ ܐܟܐ ܒܟܬܒܚ؟ 27 V، ܝܥܢܝ ܒܘܠܬ. ܐܘܐ ܝܠܗ ܦܘܪܫܢܐ ܕܥܡܠܐ، ܐܝ ܡܥܒܪܚ ܐܠܗ 27 ܒܘܠܬ. ܐܝܐ ܠܐ ܡܢܫܬ ܠܗ. ܦܝܫ ܡܥܒܪ ܒܬ ܒܘܠܬ. ܓܘ ܬܩܠܝܐ، ܓܘ ܫܪܝܬܐ ܦܚܠܬܐ ܕܫܘܐܠܝ ܡܥܒܪܚ ܐܠܗ ܒܬ ܒܘܠܬ. ܐܘܐ ܝܗܘܐ ܫܘܐܠܐ، ܦܘܢܝܐ ܕܫܘܐܠܐ ܕܐܪܒܥܐ. ܕܐܗܐ ܒܬ ܐܚܢܝ ܝܠܘܦܐ ܫܘܐܠܐ ܕܚܡܫܐ. ܫܪܝܬܐ ܕܫܘܐܠܐ ܕܚܡܫܐ ܡܘ ܝܠܗ ܒܐܡܪܐ ܝܠܘܦܐ؟ ܝܠܗ ܒܐܡܪܐ: ܡܐ ܝܠܗ ܡܨܝܬܐ ܫܪܓܐ ܟܗܪܒܝܐ ܐܢ ܗܝܘܐ ܦܘܪܫܢܐ ܕܥܡܠܐ ܥܡܝܨܐ، ܝܥܢܝ ܗܘܠ ܗܝܘܐ ܠܐ ܒܬܢ ܠܐܟܐ ܝܠܘܦܐ. ܡܘ ܛܠܒܐ ܡܢܝ ܠܐܟܐ ܓܘ ܫܘܐܠܐ؟ ܡܐ ܝܠܗ ܡܘ ܝܠܗ؟ ܡܐ ܝܠܗ ܡܨܝܬܐ. ܐܟܐ ܘܠܝܬܐ ܡܛܠܒ ܠܗ ܡܢܝ ܡܐ ܝܠܗ ܡܨܝܬܐ. ܗܘܠ ܗܘܐ، ܡܘܠܝ ܗܘܐ ܠܢ ܦܘܪܫܢܐ ܕܥܡܠܐ ܝܠܘܦ̈ܐ، ܗܘܠ ܗܘܐ ܦܘܪܫܢܐ ܕܥܡܠܐ ܫܘܐ ܟܡܐ؟ ܒܬܢ. ܡܘܠܝ ܗܘܐ ܠܝ؟ ܦܘܪܫܢܐ ܕܥܡܠܐ ܫܘܐ. ܟܡܐ ܝܠܗ ܗܘܐ ܓܘ ܫܘܐܠܐ ܝܠܘܦ̈ܐ؟ 200 ܒܘܠܬ. 200 ܒܘܠܬ. ܦܘܪܫܢܐ ܕܥܡܠܐ ܠܝܐ. ܘܥܘܫܢܐ ܕܠܦ̈ܐ ܥܒܪܐ ܟܡܐ ܝܠܗ؟ ܣܝܦܪ ܦܪܘܫܐ. ܘܥܘܫܢܐ ܕܠܦ̈ܐ ܠܝܐ ܣܝܦܪ ܦܪܘܫܐ 5. ܥܘܫܢܐ ܒܬ ܡܘܕܝ؟ ܐܡܦܝܪ ܕܝܠܗ ܥܘܫܢܐ. ܐܝ. ܡܐ ܝܠܗ ܡܨܝܬܐ؟ ܕܐ ܒܬܢ ܐܢܐ ܟܬܒܢ ܩܢܘܢ ܡܨܝܬܐ. ܩܢܘܢ ܕܡܨܝܬܐ، ܡܨܝܬܐ ܫܘܐ، ܟܬܒܚ ܠܗ ܒܪܡܙ، P ܫܘܐ. ܡܘܕܝ ܪܡܙܚ ܦܘܪܫܢܐ ܕܥܡܠܐ ܝܠܘܦ̈ܐ؟ ܝܥܢܝ ܦܚܠܬܐ ܥܘܫܢܐ ܕܠܦ̈ܐ، I. ܒܬ ܡܘܕܝ؟ ܒܬ V. ܝܢ V ܒܬ I، ܚܠܛܬ. V ܒܬ I. V ܒܬ I. ܒܬܢ، ܐܝܟ ܕܐܡܝܪܢ ܐܢܐ، V ܡܘ ܝܠܗ؟ ܦܘܪܫܢܐ ܕܥܡܠܐ. ܗܘܠ ܗܘܐ ܦܘܪܫܢܐ ܕܥܡܠܐ، ܗܘܠ ܗܘܐ ܫܘܐ. P ܫܘܐ. ܟܡܐ ܝܠܗ ܗܘܐ ܠܢ ܝܠܘܦ̈ܐ ܓܘ ܟܬܒܐ؟ ܗܘܠ ܗܘܐ، ܐܝܟ ܕܐܡܪܚ ܢܝ، 200، ܝܢ 200، ܐܟܐ ܚܕܟܡܐ ܟܬܒ̈ܐ ܗܘܐ ܠܗ 220 ܝܠܘܦ̈ܐ، ܘܚܕܟܡܐ ܗܘܐ ܠܗ 200. 220 ܡܘܕܝ؟ 220 V. ܒܬ ܡܘ؟ ܟܡܐ ܝܠܗ ܗܘܐ ܦܘܪܫܢܐ ܕܥܡܠܐ ܝܠܘܦ̈ܐ؟ ܣܝܦܪ ܦܪܘܫܐ 5. ܣܝܦܪ ܦܪܘܫܐ 5. ܡܘܕܝ؟ ܐܡܦܝܪ. ܐܝܕܢ P ܫܘܐ ܟܡܐ ܦܝܫܐ ܝܠܘܦ̈ܐ؟ 110. 100 ܦܠܓܐ 220 ܝܠܗ 110. ܡܘ ܠܐܟܐ ܒܟܬܒܚ؟ ܐܟܐ ܝܠܗ مهم، ܚܕܝܘܬܐ ܕܝܗ ܡܘ ܝܠܗ؟ ܘܐܛ ܝܠܘܦ̈ܐ. W، ܝܥܢܝ ܝܠܗ ܒܘܐܛ، ܝܢ ܚܕ ܚܕ ܓܗܐ ܡܦܠܛܚ ܒܬ ܟܝܠܘ ܘܐܛ. ܐܝܐ ܝܗܘܐ ܩܢܘܢܐ ܕܡܨܝܬܐ، ܐܝܟ ܕܐܡܝܪܢ ܐܢܐ، V ܝܠܗ ܦܘܪܫܢܐ ܕܥܡܠܐ، ܝܢ ܡܨܚ ܐܡܪܚ ܢܝ ܡܨܝܬܐ. ܗܕܟܐ ܩܢܘܢ ܡܨܝܬܐ ܫܘܐ. ܐܝܟ ܕܐܡܪܚ ܢܝ V ܡܘ ܝܠܗ؟ ܦܘܪܫܢܐ ܕܥܡܠܐ ܒܬ ܡܘܕܝ؟ ܒܬ ܥܘܫܢܐ ܕܠܦ̈ܐ. ܦܘܪܫܢܐ ܕܥܡܠܐ ܒܬ ܡܘܕܝ؟ ܕܥܡܠܐ ܒܬ ܡܘܕܝ؟ ܒܬ ܥܘܫܢܐ ܕܠܦ̈ܐ. ܐܝܐ ܝܠܗ ܩܢܘܢ ܐܝܟ ܕܡܨܝܬܐ. ܐܘܐ ܝܗܘܐ ܦܘܢܝܐ ܕܫܘܐܠܐ ܚܡܝܫܝܐ ܡܢ ܬܢܝܬܐ ܕܣܗܡܐ. ܝܠܘܦ̈ܐ ܕܐ ܒܬ ܚܢܝ ܣܗܡܐ ܪܒܝܥܝܐ ܡܢ ܦܣܘܩܐ ܕ14. ܣܗܡܐ ܪܒܝܥܝܐ، ܣܗܡܐ ܕ4 ܡܢ ܦܣܘܩܐ ܕ14 ܝܠܗ ܕܘܪܬܐ ܟܗܪܒܝܬܐ. ܕܘܪܬܐ ܟܗܪܒܝܬܐ. ܕܘܪܬܐ ܟܗܪܒܝܬܐ، ܝܢ ܡܢܘ̈ܬܐ ܕܕܘܪܬܐ ܟܗܪܒܝܐ، ܘܒܫܩܠܚ ܠܕܐܘܐ ܣܗܡܐ، ܡܢܘ̈ܬܐ ܕܕܘܪܬܐ ܟܗܪܒܝܬܐ ܘܬܪܝ ܐܕܫ̈ܐ ܕܕܘܪܝܬܐ. ܕܐ ܒܬ ܚܢܝ ܡܢܘ̈ܬܐ ܕܕܘܪܬܐ ܟܗܪܒܝܬܐ. ܡܢܘ̈ܬܐ ܕܕܘܪܬܐ ܟܗܪܒܝܬܐ. ܝܠܘܦ̈ܐ، ܐܝܟ ܫܘܐܠܐ ܐܬܚ ܚܙܚ ܢܝ ܓܘ ܟܬܒܐ، ܗܘܝܐ ܕܘܪܬܐ ܟܗܪܒܝܬܐ ܓܡܝܪܬܐ ܐܝܟ ܣܚܐ ܕܩܛܪܐ ܕܦܠܡܬܐ، ܟܕ ܡܫܪܐ ܐܘ ܦܪܩ ܐܡܝܢܐܝܬ ܒܫܘܦܝܬ̈ܐ. ܟܕ ܕܘܪܬܐ ܟܗܪܒܝܬܐ ܐܣܟܝܡܐ ܚܠܝܩܐ ܝܠܗ ܡܐܙܠܐ، ܝܥܢܝ ܕܘܝܪܐ. ܐܟܐ، ܒܣ ܐܝܟ ܡܥܝܪܢܘܬܐ، ܕܘܪܬܐ ܟܗܪܒܝܬܐ ܝܠܗ ܐܣܟܝܡܐ ܕܘܝܪܐ، ܐܣܟܝܡܐ ܕܒܝܪܐ، ܐܘ ܡܐܙܠܐ ܚܠܝܩܐ. ܩܡܘ ܐܡܪܚ ܠܗ ܕܒܪܬܐ؟ ܣܒܒ ܬܢܝܐ ܚܕܐ ܓܗܐ ܐܚܪܬܐ ܕܝܪܐ، ܕܒܪܬܐ ܟܗܪܒܝܬܐ. ܡܐܙܠܐ ܚܠܝܩܐ. ܘܕܒܪܬܐ ܟܗܪܒܝܬܐ، ܡܕܝܢ ܡܐܙܠܐ ܕܒܝܪܐ، ܬܪܥܐ ܗܘܪܐ ܫܚܘܢܝܬ̈ܐ ܟܗܪܒܝ̈ܐ. ܡܕܡ ܕܝܠܗ ܡܐܙܠܐ ܕܒܝܪܐ ܝܠܘܦ̈ܐ، ܝܥܢܝ ܬܪܥܐ ܫܚܘܢܝܬ̈ܐ ܟܗܪܒܝ̈ܐ. ܕܐ ܒܬ ܚܒܫܐ ܟܠ ܕܒܪܬܐ ܟܗܪܒܝܬܐ ܡܢ ܬܠܬܐ ܡܢܘ̈ܬܐ. ܒܥܒܕܚ ܠܗ ܫܘܐܠܐ. ܡܐ ܝܠܗܝ، ܫܘܐܠܐ ܠܐܟܐ. ܡܐ ܝܠܗܝ ܡܢܘ̈ܬܐ ܕܒܪܬܐ ܟܗܪܒܝܬܐ؟ ܡܢܘ̈ܬܐ ܕܕܒܪܬܐ ܟܗܪܒܝܬܐ ܝܠܘܦ̈ܐ ܝܠܗܝ ܬܠܬܐ. ܘܩܕܡܝܐ، ܚܕ ܡܒܘܥܐ ܠܬܘܩܦܐ ܟܗܪܒܝܐ. ܡܒܘܥܐ ܠܬܘܩܦܐ، ܡܒܘܥܐ ܠܬܘܩܦܐ ܟܗܪܒܝܐ. ܝܥܢܝ ܠܙܡ ܗܘܐ ܠܢ ܚܕ مصدر ܩܐ ܬܘܩܦܐ ܟܗܪܒܝܐ. ܘܐܝ ܕܬܪܝ ܬܐܠܐ، ܘܐܝ ܕܬܪܝ ܬܐܠܐ، ܐܝ ܕܬܠܬܐ ܛܥܢܐ ܐܘ ܛܥܢܬܐ. ܐܘܐ ܝܠܗܝ ܬܠܬܐ ܡܢܘ̈ܬܐ. ܛܥܢܐ. ܐܢܐ ܝܠܗܝ ܬܠܬܐ ܡܢܘ̈ܬܐ ܕܕܒܪܬܐ ܟܗܪܒܝܬܐ ܝܠܘܦ̈ܐ. ܐܝ ܕܬܪܝ ܐܝܟ ܕܐܡܝܪܢ ܬܐܠܐ. ܓܗܐ ܐܚܪܬܐ ܒܬܢܢ ܝܠܘܦ̈ܐ، ܡܢܘ̈ܬܐ ܕܕܒܪܬܐ ܟܗܪܒܝܬܐ ܡܘ ܝܠܗܝ؟ ܚܕ ܝܠܗ ܡܒܘܥܐ ܠܬܘܩܦܐ ܟܗܪܒܝܐ، ܐܝ ܕܬܪܝ ܬܐܠܐ، ܐܝ ܕܬܠܬܐ ܝܠܗܝ ܛܥܢܐ. ܐܢܐ ܝܠܗܝ ܡܢܘ̈ܬܐ ܕܕܒܪܬܐ ܟܗܪܒܝܬܐ. ܘܕܒܪܬܐ ܟܗܪܒܝܬܐ ܡܡܛܝܐ ܡܒܘܥܐ ܕܬܘܩܦܐ ܟܗܪܒܝܐ ܒܐܘܪܚܐ ܕܡܘܕܝ؟ ܬܐܠܐ. ܘܫܚܠܦ ܛܥܢܐ ܬܘܩܦܐ ܟܗܪܒܝܐ ܠܐܣܟܝܡܐ ܐܚܪܢܐ، ܝܥܢܝ ܡܡܛܝ ܬܘܩܦܐ ܟܗܪܒܝܐ، ܡܒܘܥܐ ܠܬܘܩܦܐ ܒܐܘܪܚܐ ܕܡܘܕܝ؟ ܬܐܠܐ. ܘܛܥܢܐ ܫܚܠܦ ܬܘܩܦܐ ܟܗܪܒܝܐ، ܒܥܒܕ ܠܗ ܐܣܟܝܡܐ ܐܚܪܢܐ ܡܢ ܬܘܩܦܐ ܝܠܘܦ̈ܐ. ܝܥܢܝ ܡܨܚ ܐܡܪܚ ܐܚܢܝ ܬܘܩܦܐ ܚܡܝܡܘܬܢܝܐ ܐܘܦ ܬܘܩܦܐ ܒܗܪܝܐ ܐܘ ܡܝܟܢܝܟܝܐ. ܝܥܢܝ ܬܘܩܦܐ ܟܗܪܒܝܐ ܗܝ ܫܚܠܦ ܠܗ ܠܡܘܕܝ؟ ܠܐܣܟܝܡܐ ܐܚܪܢܐ ܡܢ ܬܘܩܦܐ. ܐܢܐ ܝܠܗ ܬܠܬܐ ܡܢܘ̈ܬܐ ܕܬܘܩܦܐ ܟܗܪܒܝܐ. ܕܐ ܒܬ ܐܚܢܝ ܩܕܝܠܐ ܕܫܠܛܢܬܐ ܓܘ ܕܒܪܬܐ ܟܗܪܒܝܬܐ. ܩܕܝܠܐ ܫܠܛܢܬܐ ܓܘ ܕܒܪܬܐ ܟܗܪܒܝܬܐ. ܩܕܝܠܐ ܕܫܠܛܢܬܐ ܓܘ ܕܒܪܬܐ ܟܗܪܒܝܬܐ ܝܠܘܦ̈ܐ، ܐܝܟ ܕܐܡܪܚ ܐܚܢܝ، ܚܕܟܡܐ ܓܗ̈ܐ ܚܒܫܝ ܚܕܟܡܐ ܕܒܪ̈ܝܬܐ ܕܩܕܝܠܐ. ܐܝܟ ܩܕܝܠܐ ܡܘܒܝܢܐ ܓܘ ܨܘܪܬܐ ܚܕ ܩܕܝܠܐ، ܐܚܢܝ ܡܦܠܚܚ ܠܗ ܪܒܐ ܓܗ̈ܐ، ܡܘ ܐܡܪܚ ܠܗ؟ ܐܝܟ ܕܐܡܪܚ ܐܚܢܝ plaque. Plaque ܕܟܗܪܒܐ ܝܠܗ ܩܕܝܠܐ ܕܒܪܬܐ. ܦܐܫ ܡܘܦܠܚܐ ܩܕܝܠܐ ܩܡܘܕܝ؟ ܩܡܐ ܦܐܫ ܡܘܦܠܚܐ، ܩܡܐ ܦܐܫ ܡܘܦܠܚܐ ܩܕܝܠܐ؟ ܦܐܫ ܡܘܦܠܚܐ ܩܕܝܠܐ ܓܘ ܕܒܪܬܐ ܟܗܪܒܝܬܐ ܓܘ ܦܬܚܬܐ ܘܕܒܪܬܐ، ܓܘ ܦܬܚܬܐ ܘܕܒܪܬܐ ܟܗܪܒܝܬܐ. ܦܐܫ ܡܘܦܠܚܐ ܝܠܗ ܫܘܐܠܐ. ܦܐܫ ܡܘܦܠܚܐ ܓܘ ܦܬܚܬܐ ܘܕܒܪܬܐ ܟܗܪܒܝܬܐ. ܩܕ ܦܬܚܝ ܠܗ ܘܕܒܪܝ ܠܗ ܕܒܪܬܐ ܟܗܪܒܝܬܐ، ܐܘ ܡܘ ܝܡܪܚ ܠܗ؟ ܝܡܪܚ ܠܗ ܩܕܝܠܐ. ܩܐ ܬܪܥܝ ܫܚܘܢܝܬ̈ܐ ܟܗܪܒܝ̈ܐ ܓܘ ܕܒܪܬܐ ܘܠܐ ܕܗܘܐ ܩܕܝܠܐ ܕܒܝܪܐ. ܩܐ ܬܪܥܝ ܫܚܘܢܝܬ̈ܐ ܟܗܪܒܝ̈ܐ ܓܘ ܕܒܪܬܐ ܟܗܪܒܝܬܐ ܘܠܐ ܕܗܘܐ ܩܕܝܠܐ ܕܒܝܪܐ. ܩܕܝܠܐ، ܘܐܝܢܐ ܐܝܡܢ ܕܗܘܐ ܩܕܝܠܐ ܦܬܝܚܐ، ܗܘܝܐ ܕܒܪܬܐ ܩܛܝܥܬܐ، ܘܠܐ ܗܘܐ ܠܫܚܘܢܝܬ̈ܐ ܕܬܪܥܝ ܥܒܪܐ. ܐܝܐ ܐܝܟ ܕܐܡܝܪܢ ܝܢܐ ܡܦܠܚܝܬܐ ܩܕܝܠܗ، ܒܬ ܬܢܢ ܚܕܐ ܓܗܐ ܐܚܪܬܐ ܝܠܘܦ̈ܐ. ܩܐ ܬܪܥܝ ܫܚܘܢܝܬ̈ܐ ܟܗܪܒܝ̈ܐ ܓܘ ܕܘܪܬܐ ܘܠܐ ܕܗܘܐ، ܐܝܟ ܕܐܡܪܚ ܐܚܢܝ، ܩܕܝܠܐ ܕܒܝܪܐ. ܘܐܝܡܢ ܕܗܘܐ ܩܕܝܠܐ ܦܬܝܚܐ، ܗܘܝܐ ܕܘܪܬܐ ܩܛܝܥܬܐ، ܘܠܐ ܕܗܘܝܐ ܠܫܚܘܢܝܬ̈ܐ ܕܬܪܥܝ ܥܒܪ ܕܘܪܬܐ. ܕܐ ܐܚܢܝ ܐܕܫ̈ܐ ܕܘܪ̈ܝܬܐ ܟܗܪܒܝ̈ܐ، ܐܕܫ̈ܐ ܕܘܪ̈ܝܬܐ ܟܗܪܒܝ̈ܐ ܝܠܘܦ̈ܐ، ܐܝܬ ܬܪܝܢ ܐܕܫ̈ܐ ܡܢ ܕܘܪ̈ܝܬܐ ܟܗܪܒܝ̈ܐ. ܩܕܡܝܬܐ ܝܠܗ ܕܘܪܬܐ ܕܣܒܝܘܬܐ ܐܘ ܡܡܛܝܬܐ ܒܢܩܝܦܘܬܐ، ܘܕܬܪܝ ܝܠܗ ܕܘܪܬܐ ܕܣܒܝܘܬܐ. ܕܐ ܐܚܢܝ ܝܠܘܦ̈ܐ، ܐܕܫ̈ܐ ܐܕܫ̈ܐ ܕܘܪ̈ܝܬܐ ܟܗܪܒܝ̈ܐ. ܐܝܬ ܬܪܝܢ ܐܕܫ̈ܐ ܡܢ ܕܘܪ̈ܝܬܐ ܟܗܪܒܝ̈ܐ. ܩܕܡܝܬܐ ܝܠܗ ܕܘܪܬܐ ܟܗܪܒܝܬܐ ܕܢܩܝܦܘܬܐ. ܩܕܡܝܬܐ ܕܘܪܬܐ ܟܗܪܒܝܬܐ ܢܩܝܦܘܬܐ. ܕܬܪܝ ܕܘܪܬܐ ܟܗܪܒܝܬܐ ܣܒܝܘܬܐ ܐܘ ܣܒܝܗܘܬܐ. ܕܘܪܬܐ ܟܗܪܒܝܬܐ ܢܩܝܦܘܬܐ ܘܕܘܪܬܐ ܟܗܪܒܝܬܐ ܣܒܝܗܘܬܐ. ܕܐ ܐܚܢܝ ܚܕ ܡܢ ܦܘܪܫܢ̈ܐ ܪ̈ܫܝܐ ܒܝܢ ܬܪܝܢ ܕܐܢܐ ܐܕܫ̈ܐ ܝܠܗ ܐܘܪܚܐ ܕܡܡܛܝܬܐ ܒܝܢ ܛܥܢܐ. ܚܕ ܡܢ، ܟܬܒܢ ܠܐܟܐ، ܚܕ ܡܢ ܦܘܪܫܢ̈ܐ ܪ̈ܫܝܐ ܒܝܢ ܬܪܝܢ ܐܘܪ̈ܚܬܐ ܝܠܗ ܡܡܛܝܬܐ ܒܛܥܢܐ ܝܠܘܦ̈ܐ. ܝܥܢܝ ܐܝܓܗ ܕܡܡܛܚ ܐܚܢܝ ܒܛܥܢܐ ܗܘܝܐ ܫܘܚܠܦܐ ܒܝܢ ܬܪܝܢ ܕܘܪ̈ܝܬܐ ܟܗܪܒܝ̈ܐ. ܚܕ ܡܢ ܦܘܪܫܢ̈ܐ ܪ̈ܫܝܐ ܒܝܢ ܬܪܝܢ ܕܘܪ̈ܝܬܐ ܟܗܪܒܝ̈ܐ ܝܠܗ ܛܥܢܐ. ܘܗܠ ܐܟܐ ܒܐܬܝܐ ܚܘܬܡܐ ܕܕܪܫܐ، ܕܪܫܐ ܕܝܠܗ ܒܐܬܝܐ ܡܟܡܠܚ ܐܚܢܝ ܪܘܫܡܐ ܕܕܘܪ̈ܝܬܐ ܕܝܠܗ ܕܘܪܬܐ ܢܩܝܦܘܬܐ ܘܕܘܪܬܐ ܣܒܝܗܘܬܐ.